ସପନ ନାଗର ହୋ, ନାଗର ହୋ। ଗେଲେ ଆସି କୂଲେ ବସି, ଗେଲେ ଆସି କୂଲେ ବସି, ହସି ହସି ମୁଖେ। ମଲି ରେ, ଏ ବୁଆ, ତୁଇ ଏତେ କେଜି ହେଲୁ ନା କେ ଧନ? ଇ କଥା ଲାଗି କହେସି ନନୀର ଦଦାକେ, କେବେ ଫେର୍ ସୋର୍ ନାଇଁ ପାଇଲେ। ଏନ୍ତା କରି ଆମେ ପଲଙ୍କ ପକେଇଦେଲେ କହି ଏନ୍ତା କରି ସବୁଦିନେ ଘୁଡ଼ମୁଡ଼ି ହେଇ ପଡ଼ସନ୍। ହଁ, ବସା ବୋଲବା, ଚେୟାର କେ ଘୁଞ୍ଚେଇ ଦବ। ଗେଲେ ହସି କୂଲେ। ଟିଉସନ କରୁ। ଏ ବେଡ଼ି। ପଇସା ମୁଇଁ ଦେବି। ଆମେ ଦୁଇ ମେହେ ଜିମୁସ୍ ଘର ଭିତରେ ଥିଲା ବେଲେ ତୁମେ କାଁ ହେଲା ପାସ୍କେ ପାସ୍କେ ଆଏସ କହ ତ? ତମକେ ଲାଜ ନାଇଁ ହେନ୍ତା କଥା ମାନେ ହେସ ଯେ। ତୁମେ ବେଡ଼ି ବେଲେ ବେଡ଼ିଟା ନ, ଭାଇ ଖାଇ। ଗେଲେ ହସି କୂଲେ ବସି, କୂଲେ ବସି ଗେଲେ ହସି, ତୁମେ ହସି ହସି ମୁଖେ ଦେବ ଚୁମ୍ବନ, ନାଗର ହୋ, ନାଗର ହୋ। ଗଲା ରାତି, ଗଲା ରାତି ହେଲା ସପନ, ନାଗର ହୋ, ନାଗର ହୋ, ନାଗର ହୋ। ଆଗୋ ନନୀର ଦଦା। ବୋଲ। ଆର୍ କେନ୍ତା ଜାନିଛ? ତୁମେ ତ ମୋର୍ କଲି ଖରା, ତୁମେ ତ ମୋର୍ ଦୁଃଖ ପାସରା, ଦୁଃଖ ପାସରା ଗୋ। Okay, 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 come on, come on. ବଢ଼ିଆ କରିଥିଲୁ ବା, କଲ୍ କଲି ଆସଲା ବାବୁ ରେ, ଏଇଟା କଲ୍ କଲ୍ ଷ୍ଟାର୍ଟ ହେବା ନାଇଁ। କଲ୍ କଲ୍ ବେଲେ ଶୁନ। ମାମୁଁ ଗୋ, ଆଗୋ ମାମୁଁ, ମୋର୍ ନନୀର ଦଦା ଥିଲେ ମୋର୍ କାଏଁ ଚିନ୍ତା। ଛନେ କଲା କି ମୁଇଁ ଟେନସନ୍ ହେସି, ରାଗ ହେସି ସିନା ଗୋ ମାମୁଁ। ମୋର୍ ଏନ୍ତା ମାହେଜି ପାଇବେ କା କହ? ତୁମେ ତ ମୋର୍ କଲି ଖରା, ତୁମେ ତ ମୋର୍ ଦୁଃଖ ପାସରା, ଦୁଃଖ ପାସରା ଗୋ। ତୁମେ ତ ମୋର୍ କଲି ଖରା, ତୁମେ ତ ମୋର୍ ଉଦିଆ ତରା, ପାହାନ୍ତି ତରା ମା। ଗେଲେ ହସି କୂଲେ ବସି, ଗେଲେ ହସି କୂଲେ ବସି, ତୁମେ ହସି ହସି ମୁଖେ ଦେବ ଚୁମ୍ବନ। ନାଗର ହୋ, ନାଗର। ଏ ଭାଇ ଖାଇ, ତୁମେ କାହେଁ ଯେ ଏନ୍ତା ହେସ? ଯେ ତୁମେ ତୁମର ଦାଦାକେ ତୁମେ ଚୁମା ଦେବ, ଇଟା ମାନେ ମାମୁଁ, ଇଟା ଭଲ୍ ଚଲନ୍ ଶିଖୁଛତ୍ କାଇ ବେଡ଼ି? ଭାଙ୍ଗରି ହେଲା କି ଆର୍ ସେ ବେଡ଼ି ହେଇଯାଉଛି, ମୁଇଁ ତ ହାରି ମତେ ଦେନି ଗୋ, ମତେ ତାର ତ ତୋର, ତୁଇ ଭାଙ୍ଗରି ହେଲା କି ନାଙ୍ଗରି ନି ହଉଛୁ। ତମେ ଦୁଇ ବାପନି ଦେଖ। ତୁମେ ଆର୍ ଏବେ ଛୁଆ ଅଛ, ଆଁ? ଏ, ନାଇଁ ରେ। ହଏ ଗୋ, ସେମାନେ ଏନ୍ତା ହଉଛନ୍ ଯେ କାହାର ଜୀବନ ସହେବା ଗୋ? ଏ, ସହୁଛେ ତ ଉଚକି ହ। ଏ, ନାଇଁ ରେ। LIC କରିଛ ନା ଆମକୁ? ମୋର୍ ସାଙ୍ଗେ ଦୁକାନ ଯିବୁ, ନାଇଁ ରେ, ନାଇଁ। ହେ ବୁଢ଼ାକେ ତ କେତେବେଲୁ ଭାଗୁ ବୋଇଲି। କେନ୍ ବୁଢ଼ାକେ? ନାଇଁ, ନାଇଁ। ଏ ଦେ ବସିଛେ ଯେ। ଆଗୋ ମାମୁଁ, ଗେଲେ ହସି କୂଲେ ବସି, ଗେଲେ ହସି କୂଲେ ବସି, ହସି ନାଗର ହୋ, ନାଗର ହୋ, ତୁମେ ଗଲା ରାତି। ଏ ଦୁନିଆ ବାହାରେ ମଲି ରେ। ସଂସାର, ଇଟା ସଂସାରର ମନୁଷ୍ୟର ଦୁଖୀ ଏ ବୁଆ। No, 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 no. ଆଗୋ ନନୀର ଦାଦା, ତୁମେ ହେନ୍ତା କଥା ହେସ ଯେ, ଆଗୋ ମାମୁଁ, ମୋର୍ ମନର କଥା ମନ୍ ଜାନୁଛେ ଆର୍ ଜାନବା କିଏ? ମୋର୍ ଶରୀର ଭିତରେ ସଲସମିଛେ ନନୀର ଦାଦା, ସଲ ଛଡ଼ା pain relief, pain relief, pain relief ଖାଇବ। ଶୁନ ତ, ଆସଲା ବେଲେ ଢୁଲିଆକେ ଘରେ ଗୁଟେ ଦେଲି ପେନ୍ ରିଲିଫ, ସେଟା ଗୁଟେ ତାର ମୁନ ହାତେ ଧରିଛେ, ହେଟା ଗୁଟେ ଖାଇଦେବ। ନନୀର ଦଦା, ହଁ। ହେନ୍ତା ନାଇଁ ସେ ଗୋ। ହେନ୍ତି ହେ। ଲୁକର କଥା ଧରଲେ ଘର ଭାଙ୍ଗସେ, ଲୋକ ଆମକେ ଚଲାବେ କେଁ? ତମର ଏ ଢୁଲିଆ ଏକ ନମ୍ବର ଘର ଭାଙ୍ଗବା ତିନେ କେଁ? ଇ ଢୁଲିଆର କଥା କହେସ କେ? ନନୀର ଦଦା, ହଁ। ହେନ୍ତା ନାଇଁ ସେ। ମୋକେ ବଟନ। ବଟାମି କେଁ? ତୁମର ଗଉଡ଼ ଜନ୍ମ କହିଦିଅ ପରେ ହେ ବବା ହେନ୍ତା ବୋଲିଛନ୍। ତାରପରେ ଯାଇକରି ଯିବ। ପଦେ ବି ତୁମେ କହିଦିଅ। ଖୁଲି ଦେମି ହେନିକେ ଗଲେ ଗୋ। ନାଇଁ ହେଇପାରେ। ପ୍ରଶ୍ନ ଦେଇଛନ୍ ବୋଲୁଛନ୍ ଯେ, କେନ୍ତା? ନାଇଁ, ଥାଉ। ହଏ, ଆର୍ ଦୁଇ ପଟକେ ବି ତ ଦେଖବେ। ପିଟ ଗଇ ଚନ୍ଦ୍ରସେନାକେ। ମୋକେ ତ ପଠେଇ ଦିଅ, ମାନେ ତମେ ତ ରଖିଛ। ସେ ଅଛନ୍ କୃଷ୍ଣ ତୁତି ବୁଆ ଗୋ। ଭାଇ ମାନକେ କାଇଁ ମନାବ ନା? କୃଷ୍ଣକେ କାଇଁ ମନାବ? ଦେଖଲ। ତମେ ଆଗୋ ଆର୍ ଦିନେ ଟାଇମ୍ ଦେମି। ବାୟରିଆ ରାଧା ଚନ୍ଦ୍ର ସେନା। କେତେ ବଜା ତକ୍ ତମେ ଥିବ? ସେ ଆଜ୍ଞା ବର୍ଷେ କହ। ବାକି ଲୋକ ବର୍ଷେ ଯ। ଆଜ୍ଞା, ଆମର୍ ଚ୍ୟାନେଲ୍ ଥି ଛାଡ଼ିଛେନ୍ ଆର୍ ମୁଇଁ ନିଜେ ଗାଇଛେଁ, ହେଲା, ଗୌର ଜନ, ହେ ଯେନ୍ ମୋବାଇଲ ନାଇଁ ଲାଗିଛେ ଆଜି, ହେମାନନ୍ଦ ଷ୍ଟୁଡିଓ କେବିଆର୍ ଯେନ୍ ଚ୍ୟାନେଲ୍ ବାଲା ଆଇଛନ୍, ହେନେ ଅଲରେଡି ଗୌର ଜନ ମୁଇଁ ଗାଇକରି ଛାଡ଼ା ହେଇଛେ, ଦେଖବ, ହେଲା। ଆର୍ ଫୋନ୍ କରବ। ଓକେ। ହଁ, ନମ୍ବର ଦି। ଟିକେ ଅଧିକ ଟାଇମ୍। ଗୌର ଜନମ ଟିକେ ଲମ୍ବା ହେସି ଆଜ୍ଞା। ହେନର୍ ଲାଗି କହୁଛେଁ। ହେନର୍ ଲାଗି ତ ଦେଖିଦେବ ବୋଲୁଛେଁ। ଆଗ ବଟ। ରାଧା କୁଟିଲାକୁ ଏମନ୍ତ କହି ଏବେ ଚନ୍ଦ୍ରସେନା ଯାଉଛି ଚଲି। ମୋର ମା ମାନେ, ମୋର ମାଉସୀ ମାନେ ଗୋ, ତୁମେ ସର୍ବେ ଦେବ ହୁଲାହୁଲି ମା ମାନେ ଗୋ। ଏ ନିନିର ବହୁ, ନିନିକେ ପାଇଲ ଦେଖ, ଏ ନନି ଭଲ୍ କରି ରହବ, ମୁଇଁ ଯାଉଛେଁ। ଘର ସମ୍ଭାଳି ରଖିଥା ତୁହି ଗୋ ପ୍ରାଣ ସହି, ଘର ସମ୍ଭାଳି ରଖିଥା ତୁହି। ଆରେ ଭଲ ଭଲ ଦ୍ରବ୍ୟ ଅଛି, ଧନରେ ଖାଉଥିବୁ ବାଛି ବାଛି, ଧନ ନରକ ଖାଇବୁ କେଁ? ବୋଲେ ଦ୍ରବ୍ୟ ନାଇଁ ଖାଉ, ନରକ ଖାଇବୁ ହେନ୍ତା ହେଲେ ତୁଇ। ଓ। ବା! ଇଟା ବେ ମାମୁଁ ବଲସି ବି ଆରୁ। ଆରେ ଭଲ ଭଲ ଦ୍ରବ୍ୟ ଅଛି, ଧନରେ ଖାଉଥିବୁ ବାଛି ବାଛି। ଆରେ ଘର ସମ୍ଭାଳି ରଖିଥା ତୁଇ ମୋର ପ୍ରାଣ ସହି। ଘର ସମ୍ଭାଳି ରଖିଥା ତୁଇ ମୋର ପ୍ରାଣ ସହି। ଘର ସମ୍ଭାଳି ରଖିଥା ତୁଇ। ନନିର ଦଦା, ତାହେଲେ ତୁମେ ଜୀବନ ଧନ। ଗଲ ଗଲା ନାଇଁ ହୁଏ, ମାର୍ କାଲକେ ଆସମି। ହଏ। ଇଛନ୍ କାନ୍ଦବା ଯେ ମୋକେ ବି କାନ୍ଦି ଲାଗବା ଇଟା। ଆଗୋ ନନିର ଦଦା, ତାହେଲେ ତୁମେ ଜୀବନ କେଁ ଗୋ ଧନ? ମତେ ଛାନେ ତ ଲାଗ୍ସି ଗୋ ମାମା। ମତେ ବି କାନ୍ କାନ୍ ଏନ୍ତା ଲାଗୁଛେ ଗୋ ଦଦା। ଆଗୋ ନନିର ଦଦା, ତାହେଲେ ତମେ ସତେ ଯିବ? ଆଉ ସୋର କରବ ଗୋ, ଭୁଲି ନାଇଁ ଯିବ ଧନ। ଏ ମା ଯାଅ ଯାଅ ପ୍ରାଣେଶ୍ୱର ଗୋ, ଆଉ ବିଳମ୍ବ ନ କର ମା ଗୋ, କଷ୍ଟ ହେବ ଅନ୍ଧାର, କେଁ ଗୋ କଷ୍ଟ ହେବ ଅନ୍ଧାର। ଆରେ କାନ୍ଧରେ ଦେଉଛି ମୁଦତି ଭାର, କେଁ ପ୍ରାଣେଶ୍ୱର ମୋର ନନିର ଦଦା ଗେଲେ ଦାଦା ଗୋ। ତୁମେ ଚଲି ଯାଅ ଧୀର ଧୀର ପ୍ରାଣେଶ୍ୱର। ଦେବୀ ତାଲ, ଦେବୀ ତାଲ। ହଁ, ଚାପ ଦେବା, ଗୁଟେ ଗୀତ ଗା। ହଁ, ହଁ। ବୁଆ, ଏ ବୁଆ। ଏ ବୁଆ। ଆରେ କହେମି ବୋଲି ଅଦ୍ରି ମନେ ହୁଏ ରେ ଦଦା ଶାଲୀ ରେ ମୋର ଟୁମକୁ ଟୁମା ଗାଲି ରେ ମୋର ହାୟ ରେ ଦିଲ ବାଲି। क्या बात, क्या बात। ଆର୍ ଦୈବ ସତେ ଜୋଟ କରିଛେ ରେ ଧନ। ଆର୍ ଦୈବ ସତେ ଜୋଟ କରିଛେ ରେ ଧନ, ସମିଆ ଯାଉଛେ ଚାଲି। ଖସରି ଆସ ରେ ଧନ ବସଲା ଠାବକେ। ଖସରି ଆସ ଗୋ ମାମୁଁ ବସଲା ଠାବକେ। ଇ ପଲାଗାର ବେରି ନନି ଗୋ ମାମୁଁ। ହଉ ରେ। ଇ ପଲାଗାର ବେରି ନନି ଗୋ ମାମୁଁ ଧାଇଁଛେ ବିନେ କେଲାକେ। ଛାନି ସୁକା ବରି ରେ ମୋର ନୂଆ ଧାଙ୍ଗରି। ଛାନି ସୁକା ବରି ରେ ମୋର ନୂଆ ଧାଙ୍ଗରି। ଲାଲ ଫୁଲଟେ ଖୁଚିଥିବ ରେ ଧନ। ଲାଲ ଫୁଲଟେ ଖୁଚିଥିବ ରେ ଧନ, ମୁହୁକେ ସାଜିଲା ପରି। ସୁରୁ ନନି ନେଇ ଯିବ ସେ ଢୁଡ଼ାକେ। ମୋର କେରେ ବନି ନେଇ ଯିବ ସେ ଢୁଡ଼ାକେ। ଏ ମା ବେଙ୍ଗ ଗିଲିଲା ବୁଢ଼ାକେ, ବେଙ୍ଗ ଗିଲିଲା ବୁଢ଼ାକେ। ମାମୁଁ, ହେନ୍ତା ବଏଲାକେ ଦେଖୁଛ କେନ୍ତା ମୁଲକି ହସି ହସୁଛନ୍। ହଏ ଗୋ ଜୀବନ ଥିଲେ ଖେଲା ବୁଲା, ମରିଗଲେ ସବୁ ଗଲା। ଇମା ଜୀବନ ଥିଲେ ଖେଲା ବୁଲା, ମରିଗଲେ ସବୁ ଗଲା। ଏ ଧନ ମନ କରେ ବାଇଁ ବାଇଁ, ମାମୁଁ ଗୋ ଶୀତ କେବେ ଆସେ ନାଇଁ। ଏ ଧନ ଦିନେ ଖଟେ ଦିନେ ଭୁଇଁ, ଏ ରସ ଠିକ୍ ଜାନିକରି ଅଲଗେ ବସ। ଇ ରସ ଲାଗି ରସି ଅଛାଁ ଢୁଲିଆ ମାମୁଁ। ପାରଡ଼ି, ପାରଡ଼ି, ଚପ୍। ଇ ରସ ଲାଗି ରସି ଅଛାଁ ଢୁଲିଆ, ପିଲା କରିଦେଉଛ ନିରାଶ, ନିରାଶ। କେସିଙ୍ଗା ବଗାନରେ ନୂଆ ପୁରୁଷ। କେସିଙ୍ଗା ବଗାନରେ ନୂଆ ପୁରୁଷ। ଇ ଢାପ୍ ଘୁଡ଼କା ଧରି କରି ରେ ଧନ। ଇ ପିଲା ଛୁଆକେ ଶୁଏଇ କରି ରେ ଧନ। ଇ ଶାଲ୍ ଗୁଟେ ଉଡ଼ି କରି ରେ ଧନ, ଖେଟିଛେ ତୋର୍ ମୁନୁଷ। କେସିଙ୍ଗା ବଗାନରେ ନୂଆ ପୁରୁଷ, କେସିଙ୍ଗା ବଗାନରେ ନୂଆ ପୁରୁଷ। ବିନକେ ସମଲାରେ ରାଗୁଏ। ନା ହୋତେ। ବିନକେ ସମଲାରେ ରାଗୁଏ। ନା ହୋତେ, ପାଣି ପରେ ଘତା ନାଇଁ, ପାଣି ପରେ ଘତା ନାଇଁ, ସବନି ଭର ମିଶୁଏ। ପାଣି ପରେ ଘତା ନାଇଁ, ପାଣି ପରେ ଘତା ନାଇଁ, ସବନି ଭର ମିଶୁଏ। କାଏଁ ଫୁଲ୍ ଫୁଟେ ରେ ମୋର୍ ଦିନ ମହଦାନେ, କାଏଁ ଫୁଲ୍ ଫୁଟେ ରେ ମୋର୍ ଦିନ ମହଦାନେ। ଆ ଢୁଲିଆ ପାଲିଆର ମାଇଜି ନାଇଁ ଗୋ ଧନ, ଇ କେଶବାଲାର ମାଇଜି ନାଇଁ ରେ ଧନ। ତୁମେ ନାଚି ଆସ ଛନେ ଛନେ, କାଏଁ ଫୁଲ୍ ଫୁଟେ ରେ ମୋର୍ ଦିନ ମହଦାନେ। ଆଗୋ, ଶୁଣ ତ। ହଁ ଗୋ। ପହଲା ମୋର୍ ଗୁରୁମାନେ ବଜଉଥିଲେ, ଏଭେ ମୁଇଁ ବଜଉଛେଁ, ମୋର୍ ଦାଦାମାନେ ବଜଉଛେ। ସତେ ଗୋ। ଟିକେ ତୁମରଟା ଟିକେ ହେବା କେଁ? ହେନ୍ତା ନା, ନା। ଏ ବାବୁ, ସେ ଆନ୍ଦାଜି ନାଇଁ ବାଜେ ତୋର ଲଗେ ରେ। ଘାଏ ଦେ। ହଲୋ ନା, ହଲୋ ନା, ହଲୋ ନା, ହଲୋ ନା। ନାଇଁ, ଆମରଟା ହଲୋ ନା, ହଲୋ ନା, ହଲୋ ନା। ନନୀ, ହେନ୍ତା ନାଇଁ କହେବ। ହେଟା ମୋର୍ ଗୁଟେ ବୋଲି ଭେ ହେ, ବେଡ଼ି ହଁ। ମୋର୍ ଭେ କାଜେ ତୁମକେ ନାଇଁ ମିଲ। ନନୀ ହୋ। ଏ ବାଲେ ବୁନି ନେ କୁଦ ନାଇଁ ହେଲା ସତେ ବତର। ସତେ ବତର। ନାଇଁ ହେବାର୍ ତାରି ଛୁଆ ଅଛ ରେ ବେଡ଼ି। ହଁ। ଏ ମା ବାହାଲେ ବୁନି ନି କୁଦ ନାଇଁ ହେଲା ସତେ ବତର। ଇ ଧନ ଜନ ଯୌବନ ନ ରହେ ସବୁ ଦିନର। ମାମୁଁ, ତୁମକେ କେନ୍ତା ଲାଗୁଛେ କେ? ତତେ ତ କହେଲୁ ଗୋ, ଆର୍ କାଁ, କେନ୍ତା ଲାଗୁଛେ କେ? କାଁ? ନନୀ, ଧନ ଜନ ଜୀବନ ଯୌବନ ନ ରହେ ଚିର ଦିନ, ଇହାଦେ ଅଛେ ଆର୍ ଘଡ଼ିକେ ନାଇଁ ତ ରହେନ। ସେନ୍ତା ଭାଇ କଥା ମାମୁଁ, ତୁମେ ଯେନ୍ତା ନାଇଁ ହଉଛ, କେଚକେଚା ହେଇ ମରବ। ନାଇଁ, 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 ଆମରଟା। ହେ ଗୋ ବାହାଲେ ବୁନି ନି କୁଦ ନାଇଁ ହେଲା ସତେ ବତର। ଏ ମା ମୋର୍ ଧନ ଜନ ଯୌବନ ନ ରହେ ସବୁ ଦିନର। କାଇଁ ତୁନେ ସମକଟା ନାଇଁ ଦେଲେ ହଟ ହଟା, ମଲ ମଲାଇ ବିରି ଡଙ୍ଗା ଦେଲା ମନକେ ନାଇଁ ଭଙ୍ଗା। ଏ ଧନ କରି ଦେଉଛ ନିରାଶ, ନିରାଶ, ନିରାଶ। କେସିଙ୍ଗା ବଗାନରେ ନୂଆ ପୁରୁଷ, କେସିଙ୍ଗା ବଗାନରେ ନୂଆ ପୁରୁଷ। ଇଢା ଘୁଡ଼କା ଧରି କରି ଗୋ ମାମୁଁ, ଇଢା ଘୁଡ଼କା ଧରି କରି ରେ ନନୀ କାଟିଛେ ତୋର ମୁନୁଷ। କେସିଙ୍ଗା ବଗାନରେ ନୂଆ ପୁରୁଷ।